କାଣା? ଆଜ୍ଞା ନମସ୍କାର, ମୋର୍ ନାଁ ରାଜେଶ କୁମାର ହୋତା। ମୁଇଁ ସନ୍ମୁଖା ଏଗ୍ରିଟେକ୍ ଲିମିଟେଡ୍ କମ୍ପାନୀର ଡେଭଲପମେଣ୍ଟ ଷ୍ଟାଫ୍ ଭାବରେ ଆପଣଙ୍କର ବରଗଡ଼, ବଲାଙ୍ଗୀର, ସମ୍ବଲପୁର, ସୋନପୁର ଚାରିଟା ଏରିଆ ଦେଖୁଛେଁ। ତ ଆମେ ଆଜି ଆସିକରି ପହଞ୍ଚିଛୁଁ କଲଙ୍ଗାପାଲି ଗାଁକେ। ଆଜ୍ଞାକର୍ ନାଁ ପାଣ୍ଡବ ଆଜ୍ଞା, କି ଯାହାର୍ ଫିଲ୍ଡକେ ଆମେ ଆସିକରି ଡେମୋଟେ କରେଇଥିଲୁ। ସେ ଡେମୋର କେନ୍ତା କାଣା ରିଜଲ୍ଟ ଅଛେ, ଆଜ୍ଞାକର୍ ଆମେ ଟିକେ ପଚରାମା। ଆଜ୍ଞା ନମସ୍କାର। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦେବେ। ଗ୍ରାମ କଲଙ୍ଗାପାଲି। ଆଜ୍ଞା। ପାଣ୍ଡବ ନାୟକ। ଆଜ୍ଞା। ବ୍ଲକଟା ଆପଣଙ୍କର? ବ୍ଲକ ବିଜେପୁର। ଡିଷ୍ଟ୍ରିକ୍ଟଟା? ବରଗଡ଼। ଆଜ୍ଞା। ତ ଆମେ ଆସିକରି କିଛି ଦିନ ଆଗରୁ ଡେମୋଟେ କରିଥିଲୁ, ସେ ଡେମୋର ନାଁ ମନେ ଅଛେ? ଅଛି। କାଣା ଆଜ୍ଞା? ପଡୋଶୀ 6। ପସିଡ଼ି 6। ହଁ। ତ କେଭେ ଆମେ ଆଜ୍ଞା ଆସିଥିନା ଫିଲ୍ଡକେ ମନେ ଅଛେ? ଆଜ୍ଞା। 28 ତାରିଖ। ହଁ। ସେ ଟାଇମ୍ରେ ଆମେ କାଁ ଥିଲି ମେଡିସିନଟା ଡେମୋ ଦେଇଥିନୁ? ମେଡିସିନ ବାଲା କିରା ଲାଗିକରି କଣା ହଉଥିଲେ କି ନାଇଁ? କିରା ଲାଗିକରି କଣା ହଉଥିଲେ, ଜାଲି ହେଇଯାଉଥିଲା। ହଁ। ଆଉ ଇହାଦେ କେନ୍ତା ଅଛେ? ଇହାନି ଭଲ୍ ଅଛେ ଆଜ୍ଞା, କଲର୍ ବି ସେ ପତର୍ ରହୁଛେ। ଆଜ୍ଞା। ଆର୍ ସଫା ବି ହଉଛେ, ଆର୍ ତାର୍ କଲର୍ଟା ଅଲଗା ରହୁଛେ ଆଜ୍ଞା। ଆଜ୍ଞା, ସେ ଟାଇମ୍ରେ ଦେଖି ପାରୁଥିବେ କି କିଛି ଦିନ ଆଗରୁ ଆସିକି ଯେନ୍ ଦିଆ ହେଇଥିଲା, ବହୁତ ପରିମାଣରେ ପୋକ୍ ଲାଗିଥିଲେ। ପୋକ୍ ଲାଗିଥିଲେ ଆଜ୍ଞା। ପୁରା ଦେଖୁନ୍ କଣା କଣା ହେଇଥିଲା। ହଁ। କିନ୍ତୁ ଏହା ଦେଲା ପରେ ଯେନ୍ ଫିଲ୍ଡଟା ଆପଣଙ୍କର ପୁରା ସଫା ଅଛେ। ସଫା ଅଛେ ଆଜ୍ଞା। ପୋକ୍ ମରିଛନ୍। ପୋକ୍ ମରିଛନ୍ ଆଜ୍ଞା। ତଲେ ପୋକ୍ ପୋକା କିଛି ନାଇଁ ନ, ନାଇଁ? ନାଇଁ, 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 କିଛି ନାଇଁ। ପୁରା ପୋକ୍ ସଫା ହେଇଯାଇଛେ। ସଫା ହେଇଯାଇଛେ ପୁରା। ଆଉ ଇହାଦେ ଟୋଟାଲି ପୋକ୍ ନାଇଁ ନ? ପୋକ୍ ନାଇଁ ନ। ନାଇଁ ନ। ହଁ। ଆଉ ପତର୍ କେ ଦେଖି ପାରୁଛନ୍, ପତର୍ଟା ପୁରା କ୍ଲିୟର ଆସୁଛେ। କଲର୍ ବି ଆସିଛେ, ଶାଗୁଆ ପୁରା ଦିଶୁଛେ। ଦିଶୁଛେ ଆଜ୍ଞା। ତ ଆମର୍ ଇ ମେଡିସିନ୍ ୟୁଜ୍ କରି ଆପଣ ଖୁସି ଅଛନ୍? ଖୁସି ଆଜ୍ଞା। ଆଜ୍ଞା, ତ ଆମର୍ ଯେନ୍ ପାଖେ ଗାଁରେ ଚାଷୀ ଭାଇମାନେ ଅଛନ୍, ସେମାନଙ୍କୁ ଆପଣ କାଣା କହେବାର୍ ଲାଗି ଚାହେଁବେ? ଆମର୍ ଚାଷୀ ଭାଇମାନଙ୍କୁ ତାକୁ କୁହାଯିବା, ଏନ୍ତା ଏଇଠି ସକ୍ସେସ୍ ହେଇଛେ ବୋଲି କୁହାଯିବା। ଆଜ୍ଞା, ଇ ମେଡିସିନ୍ ବ୍ୟବହାର କଲେ କି ସେମାନଙ୍କର ବି ଦୁଇ ପଇସା ଲାଭ ବି, ଏକ ତ କମ୍ ଦାମରେ ବି ପାଇଲେ, ଆପଣଙ୍କର ଦେଖୁନ୍ ରିଜଲ୍ଟଟା ଏକ ନମ୍ବର ରିଜଲ୍ଟ ଆଉଛେ। ଦେଖୁନ୍ ପୋକ୍ ସଫା ହଉଛନ୍, ତାର୍ ସାଙ୍ଗେ ସାଙ୍ଗେ ପତର୍ ବି ଆପଣଙ୍କର କଲର୍ ବଢ଼ିଆ ଆସୁଛେ। ହଁ, ଆଜ୍ଞା। ଠିକ୍ ଅଛେ ଆଜ୍ଞା, ନମସ୍କାର।